ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། དེ་ནས་ད་ང་དང་དབུ་མའི་ལྡེ་མིག་གི་ཐོག་ནས་ཞུ་ཅེས་ནོག་སྐྱོད་པ། མདང་ནས་ང་དང་ད་འོ་ད་ཉན་ཐོས་དགྲ་བཅོམ་པའི་འབྲས་བུ་ཡིན་ན་འདྲ། ད་ཅི་ཡིན་ན་ཐར་པ་དང་ཐམས་ཅད་མཁྱེན་པའི་ས་ག་ཟུག་ཞིག་ཨ་ཟུག་ཐོབ་དགོས་ཤེས་ཡིན་ན་དོན་དག་པོ་དེ་ནས་འོ་ད་སྟོང་པ་ཉིད་རྟོགས་པའི་ལྟ་བ་མེད་ན་དེ་ནས་དེ་ཉོན་མོངས་ས་བོན་དང་བཅས་པ་ཡ་རྩ་བ་ནས་སྤང་ཐུབ་ཅེས་མེད་མཁན། དེ་ནས་སངས་རྒྱས་ཀྱི་འོ་ད་གོ་འཕང་ཐོབ་དགོས་ན་དེ་ནས་དགྲ་བཅོམ་པའི་འབྲས་བུ་ཞིག་ཐོབ་དགོས་ན་ག་ཟུག་ཞིག་ཡིན་ན་ད་སྡུག་བསྔལ་གཏན་དུ་མེད་མཁན་ཅོ་ཅེས་ཤིག་ཡིན་ན་ག་ཟུག་ཞིག་ཡིན་ན། རྩ་བའི་དེ་ནི་ང་དང་སྟོང་པ་ཉིད་རྟོགས་པའི་ཤེས་རབ་མེད་ན་དེ་ཚང་མ་ཐོབ་ཅེས་མེད་མཁན་དང་འབྲེལ་ལོ། དེ་ནི་ཉན་ཐོས་ཀྱི་ས་ལྔའི་རྣམ་གཞག་མདོ་དང་རང་སངས་རྒྱས་ཐེག་པ་དམན་པའི་དེ་ནི་ཚོགས་ལམ་སྦྱོར་ལམ་སྒོམ། ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་འགྲོ་སྟངས་ཤིག་དང་དེ་སྣ་ཚོགས་ས་ཐེག་པ་ཆེན་པོའི་ཐོག་ནས་ངེས་འབྱུང་བྱང་ཆུབ་ཀྱི་སེམས་ཀྱི་ཐོག་ནས་ག་ཟུག་ཡ་ཟུག་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་ཉམས་སུ་ལེན་པའི་ཐོག་ནས་ཐེག་པ་ཆེན་པོའི་ས་ཡི་ལམ་གྱི་རྣམ་གཞག་འགྲོ་སྟངས་དང་། དེའི་སྐོར་ལ་མདོར་བསྡུས་ཤིག་ཞུས་ཟེར་ན་དོན་དག་སྙིང་པོ་དེ་ཚང་མའི་རྩ་བ་དེ་ནི་སྟོང་པ་ཉིད་རྟོགས་པའི་ཤེས་རབ་མེད་ན་དེ་ནི་ང་དང་དེ་ཚང་མ་ཡོང་ཅེས་མེད་མཁན་པོ་སོང་ཙང་དེ་ན་རྩ་བའི་གོ་མ་དང་པོ་སྔོན་ལ་དེ་ནི་ང་དང་དབུ་མའི་ལྡེ་མིག་དེ་ནི་ང་དང་དབུ་བཙུགས་པ་ཅིག་དང་མཉམ་པོ་དེ་ནི་སྐུ་མདུན་དེ་བོ་སོང་ཙང་སྡུག་བསྔལ་འདོད་པ་དང་བདེ་བ་ཨ་ཟུག་སྡུག་བསྔལ་མི་འདོད་པ་དང་བདེ་བ་འདོད་པ་བོ་ཁྱེད་དེ་ན་ང་དང་འཇིག་རྟེན་ནི་མི་ཚང་མ་ལ་ཡིན་ནོག། དེ་སོང་པ་ཟེར་ན་སྡུག་བསྔལ་སེལ་དགོས་ཤེས་ཤིག་དང་བདེ་བ་སྒྲུབ་དགོས་ཤེས་ཤིག་བདེ་བ་ཐོབ་དགོས་ཤེས་ཅན་ཅིག་ང་དང་ཡིན་ནོག། དེ་སོང་པ་ཟེར་ན་དེ་སྟན་གྱི་བདེ་བ་ཐོབ་ཅེས་སི་ཕི་དེ་ནི་ག་ཟུག་ཞིག་དགོས་ནོག་ཞུ་ཅིག་དང་མཉམ་པོ་ཨི་འཇིག་རྟེན་ནི་ཀ་སྟོན་པ་མང་པོ་ཞིག་ཕེབས་པའི་ནང་ནས་དེའི་ནང་ནས་རང་ཅག་དེ་ནི་ནང་པ་སངས་རྒྱས་པའི་དེ་ནི་བསྟན་པའི་བདག་པོ་སྟོན་པ་ཤཱཀྱ་ཐུབ་པས་དེ་ནི་འོ་ད་སྡུག་བསྔལ་ཐམས་ཅད་ནས་བྲལ་ཅེས་སི་ཐབས་ལམ་ཅིག་སྟན་ན་མཛད་དེ་ཡོད་ཀྱག་ཟེར། དེ་ཐབས་ལམ་མི་གཏོང་རང་ད་དེ་ནི་བར་ལ་ཡོང་ཟེར་ན་དེ་ནི་ཞུ་ཞུ་ཞུ། མདོར་ན་དེ་དག་སྡུག་བསྔལ་ཐམས་ཅད་འབྱུང་འགྱུར་མཁན་ནི་རྩ་བ་བོ་ཁྱེད་དེ་ན་ང་ཟེར་མཁན་བདག་འཛིན་མ་རིག་པ་ཟེར་མཁན་པོ་ཡིན་ནོག། དེ་མེད་མཁན་ཅོ་ཅེས་སི་གཉེན་པོ་ཚོགས་དུ་ཡོད་ན་མེད་ན་དེ་བོ་ཅི་ནོག་ཟེར་ན་དེ་བོ་ཁྱེད་དེ་ན་སྟོང་པ་ཉིད་རྟོགས་པའི་ཤེས་རབ་ཡིན་ནོག་མ་ནི་གཞན་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་འོ་ད་དེ་ཚང་མས་དེ་ནི་བདག་འཛིན་མ་རིག་པ་ང་ཟེར་མཁན་ཉོན་མོངས་ཐམས་ཅད་འབྱུང་འགྱུར་མཁན་ནི་རྩ་བ་ཁྱེད་དེ་ན་དེ་རྩ་བ་རང་ནས་མེད་མཁན་ཅོ་ཐུབ་པ་མ་ནོག། དེ་སྡུག་བསྔལ་ཐམས་ཅད་འབྱུང་འགྱུར་མཁན་དེ་ནི་བདག་འཛིན་མ་རིག་པ་ཟེར་མཁན་པོ་རྩ་བ་ནས་རྒྱུན་བཅད་ཅེས་སི་ཕི་སྟོང་པ་ཉིད་རྟོགས་པའི་ཤེས་རབ་དགོས་ས་ནོག་ཟེར་དུ་གསུངས་ཏེ་ས། དེ་ནས་གསུངས་ཏེ་དེ་དང་འབྲེལ་ལོས་ཐོག་ནས་དེ་སྟོང་པ་ཉིད་རྟོགས་པའི་ཤེས་རབ་པོ་ལ་དེ་ནས་དེ་སྟོང་པ་ཉིད་རྟོགས་པའི་ཤེས་རབ་གཅིག་པོ་སྒོམ། དེ་བ་ངེས་འབྱུང་གི་གྲོགས་བཅོས་སེ་སྟོང་པ་ཉིད་རྟོགས་པའི་ཤེས་རབ་གཅིག་པོ་སྒོམ་ན་དེ་ནི་ང་དང་སྡུག་བསྔལ་རྩ་བ་ནས་སྤངས་ཏེ་དེ་ནི་ང་དང་དགྲ་བཅོམ་པའི་འབྲས་བུ་ཙམ་ཞིག་མ་གཏོགས་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཐུབ་པ་མ་ནོག། དེ་ནས་དེ་སྟོང་པ་ཉིད་རྟོགས་པའི་ཤེས་རབ་པ་གྲོགས་བྱང་ཆུབ་ཀྱི་སེམས་ཡོད་ན་དེ་ནི་རང་རྒྱུད་ལ་བྱང་ཆུབ་ཀྱི་སེམས་མཉམ་པོ་ཡོད་པའི་ཐོག་ནས་བྱང་ཆུབ་ཀྱི་སེམས་དང་འབྲེལ་བའི་ཐོག་ནས་སྟོང་པ་ཉིད་རྟོགས་པའི་ཤེས་རབ་སྒོམ་ན་དེ་ནི་མཐར་དེ་ནི་སངས་རྒྱས་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པ་ནོག་གསུངས་མཛད། དེ་ནི་སངས་རྒྱས་ཀྱི་གོ་འཕང་ཐོབ་སྟངས་ག་ཟུག་ཞིག་ཡིན་དེའི་ཐོག་ལ་དེ་ནི་མདང་གསུངས་མཛད། ཉན་ཐོས་ཀྱི་ཐེག་པ་དམན་པའི་ལམ་གྱི་འགྲོ་སྟངས་དང་དེ་སྣ་ཚོགས་ས་ཐེག་པ་ཆེན་པོའི་ལམ་གྱི་འགྲོ་སྟངས་ཐོག་ནས་དེ་ནི་གསུངས་མཛད་དེ་ནོག། ད་དེ་རིང་དེ་ཀ་ནས་གཙོ་བོ་གི་དེ་ན་ཐེག་པ་ཆེན་པོའང་དེ་ནི་ང་དང་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་དང་འབྲས་བུ་གསང་སྔགས་རྡོ་རྗེ་ཐེག་པ་ཞུ་སྲིད་གཉིས་སུ་ཡོད་ནོག་ག་ལ། དེ་ནས་དེ་ང་དང་བྱང་ཆུབ་ཀྱི་སེམས་སྟོང་པ་ཉིད་རྟོགས་པའི་ཤེས་རབ་པོ་དང་འབྲེལ་ལོས་ཐོག་ནས་གསང་སྔགས་རྡོ་རྗེ་ཐེག་པའི་དེ་ནི་ང་དང་འོ་ད་ལམ་གྱི་འགྲོ་སྟངས་ཙོགས་ཤིག་དང་དེ་ནི་ལྟ་བ་སྐྱོང་ཚུལ་ཡང་ན་ང་དང་དོན་དག་པོ་དེ་ནི་ལྟ་བ་སྒོམ་སྟངས་དང་དེའི་ཐོག་ནས་ག་ཟུག་ཞིག་ཡིན་ཟེར་མཁན་ནི་ཐོག་ལ་མདོར་བསྡུས་ཤིག་བཅོས་སེ་ཉུང་ངུ་ཞུ་ཅེས་ཡིན། ཊོ་པིག་དེ་གཉིས་ཀའི་ཀ་ཞུ་ཅེས་ཡིན་ན་ལ་དེ་གཉིས་ཀ་ཉུང་ངུ་ཞིག་བཅོས་སེ་ཞུ། སྐྱོད་པ་ས་ན་དེ་རིང་ད་མ་མང་པོའི་ངོས་ཞུ་ཉུང་ཅིག་མ་ནས་དེ་ངའང་ཙ་པིག་ཞིག་ག་ཟུག་མེད་ལ་དྲན། དེ་ནས་ང་དང་མགྱོགས་པ་ད་སང་ཉིན་ཐོ་རེ་ཉི་མ་གཉིས་གསུམ་གྱི་ནང་ང་དང་ཚར་ཤེས་འདུག་ག་ལ། སྐྱོད་པ་ས་ན། ད་དེ་རིང་དེ་ཀ་ནས་ནག་དང་དེ་མཇུག་མ་འོ་ཁྱེད་དེ་ན་སངས་རྒྱས་ཀྱི་གོ་འཕང་ཐོབ་པ་ཡིན། འོ་ད་དེ་རིང་ཁྱེད་དེ་ན་ང་དང་དབུ་མའི་ལྡེ་མིག་ཡིན་ན་དེ་ནས་ང་དང་པེཇ་ནམ་བར་36་གི་ཀ་ནས་དོ། ཡང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བས་ཤེས་རྒྱུད་ལེགས་པར་སྦྱངས་ཤིང་བསོད་ནམས་དང་བློ་གྲོས་ཀྱི་རྒྱུ་ཚོགས་ལེགས་པར་ཚང་བའི་སྐལ་བ་དང་ལྡན་པ་ཞིག་གིས་མྱུར་ལམ་གསང་སྔགས་རྒྱུད་སྡེ་འོག་མ་གསུམ་གྱི་ལམ་ལ་བརྟེན་ནས་འགྲོ་ན་གཟུགས་སྐུ་སྒྲུབ་ཚུལ་གྱི་ཐབས་རྨད་དུ་བྱུང་བ་དང་གསུངས་མཛད་དེ། ཀ་བོ་ཁྱེད་དེ་ན་ང་དང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་དེ་ནི་ང་དང་རྒྱུད་ལ་ཡོད་དེ་དེ་གསུམ་མ་རྒྱལ་ལ་བཅོས་སེ་སྒོམ་སེ་དེ་གསུམ་པོ་དེ་རྒྱལ་ལ་ཞིག་ཚད་དང་ལྡན་པ་ཞིག་ང་དེ་རྒྱུད་ལ་སྐྱེ་བའི་ཐོག་ནས་དེ་ནི་ང་དང་དེ་བོ་ཡོད་པའི་ཐོག་ནས་དེ་ནི་ང་དང་བསོད་ནམས་དང་ ཡེ་ཤེས་ཀྱི་ཚོགས་ཞུ་ནོག་ལ། ཡེ་ཤེས་ཀྱི་ཚོགས་ཏེ་ནེ་རྒྱལ་ལ་ཞིག་བསགས་ཏེ་ཏེ་ཚང་མ་ཚང་ཀ་ནེ་ཏེ་ནེ་སྐལ་བ་དང་ལྡན་ཁན་ནི་མི་ཞིག་གི་ཏེ་ནེ་སངས་རྒྱས་ཅེས་སི་མྱུར་ལམ་མགྱོགས་པ་སངས་རྒྱས་ཅེས་སི་ཕིའ་གསང་སྔགས་ཏེ་ནེ་རྒྱུད་སྡེ་སྤྱི་དང་རྒྱུད་སྡེ་བཞིའི་ནང་ནེ་རྒྱུད་སྡེ་འོག་མ་གསུམ་ཞུ་ན་རྒྱུད་སྡེ་འོག་མ་གསུམ་མ་བསྟེན་ནེ་འགྲོ་ན་ཏེ་ནེ་ང་དང་བསྟེན་པ་ལ་བརྟེན་ནེ་གཟུགས་སྐུ་སྒྲུབ་ཚུལ་གྱི་ཐབས་རྨད་དུ་བྱུང་བ་ཞིག་ཡོད་ཀྱག། གཟུགས་སྐུ་སྒྲུབ་ཐུབ་ཅེས་སི་ཡང་ན་སངས་རྒྱས་ཀྱི་གོ་འཕང་ཐོབ་ཐུབ་ཅེས་སི་ཡང་ང་དང་ཐབས་ལམ་མ་ང་ཅན་ཡོད་ཀྱག། ད་འོ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཡོད་པའི་ཐོག་ནེ་བསོད་ནམས་དང་ཡེ་ཤེས་ཀྱི་ཚོགས་ལེགས་པར་སྦྱངས་ཏེ་ཏེ་ང་དང་རྒྱུད་ལ་ཉམས་ལེན་རྒྱལ་ལ་ཡོད་ཁན་ཞིག་གི་ཏེ་ནེ་ང་དང་འོ་ད་སྐལ་བ་དང་ལྡན་པའི་གདུལ་བྱ་ཞིག་ཡིན་ན་ཏེ་ཡང་གསང་སྔགས་རྡོ་རྗེ་ཐེག་པའི་ནང་ནེ་ཏེ་ནེ་རྒྱུད་སྡེ་འོག་མ་གསུམ་གྱི་ལམ་སྦྱངས་ནེ་ཏེ་ནེ་ཁོ་གཟུགས་སྐུ་སྒྲུབ་སྟེ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཡང་ང་དང་ཐབས་ལམ་མགྱོགས་པ་སངས་རྒྱས་ཅེས་སི་ཐབས་ལམ་རྨད་དུ་བྱུང་བ་ཞིག་ང་དང་ཡོད་དེ་ན་ཞུ། ཅི་དང་ང་དང་བསྐལ་ཆེན་གྲངས་མེད་གསུམ་གྱི་ཚོགས་བསགས་སྟངས་དང་ནེ་ཞུས་སེ་ནོག། ད་འོ་ད་ཏེ་ཞུ་ན་འགྲིག་ཅེས་འདུག། འོ་ད་རྨད་དུ་བྱུང་བ་ཞིག་ཡོད་དེ་ན་ཞུས་སེ་འདུག། ཏེ་ན་ཚོགས་ས་ཏེ་ནེ་ཞི་ལྷག་ཟུང་འབྲེལ་གྱི་རྣལ་འབྱོར་མྱུར་དུ་འགྲུབ་པ་སོགས་ཀྱི་མཐུ་ལས་སངས་རྒྱ་བ་མྱུར་ལ། ཏེ་ནེ་ཏེ་འོ་ད་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཏེའི་ཐོག་ནེ་རྒྱུད་སྡེ་འོག་མ་གསུམ་གྱི་ལམ་ཉམས་སུ་བླང་བའི་ཐོག་ནེ་ཏེ་ནེ་མགྱོགས་པ་མྱུར་དུ་ཏེ་ནེ་སངས་རྒྱས་ཐུབ་ཅེས་སི་ཏེ་ནེ་ང་དང་ཐབས་ལམ་ཅིག་དང་ཏེ་ཟུག་ཞིག་མྱུར་དུ་འགྲུབ་པ་སོགས་ཀྱི་མཐུ་ལས་སངས་རྒྱ་བ་ཏེ་རྣལ་འབྱོར་རུ་ཉམས་སུ་བླངས་པ་ལ་བརྟེན་ནེ་མགྱོགས་པ་སངས་རྒྱས་ཅེས་སི་ནུས་པ་ཞིག་དང་ཏེ་ཟུག་ཅིག་ང་དང་རྒྱས་ཐུབ་པ་ནོག། ཀ་བོ་རྒྱུད་སྡེ་འོག་མ་གསུམ་གྱི་ལམ་ཉམས་སུ་བླང་བ་ལ་བརྟེན་ནེ་འོ་ད་མགྱོགས་པ་སངས་རྒྱས་ཅེས་སི་ཐབས་ཤིག་ཡོད་དེ་ནོག། དེའི་ནང་ནེ་ཏེ་ནེ་ལྷག་པར་རྣལ་འབྱོར་བླ་མེད་ཀྱི་ལམ་ལ་སྔ་མ་རྣམས་ཀྱི་སྟེང་རླུང་སེམས་ཕྲ་རགས་རླུང་སེམས་རགས་པ་ཕྲ་བ་ཤིན་ཏུ་ཕྲ་བའི་ཁྱད་པར་ཕྱེ་ནས་ཡེ་ཤེས་ཤིན་ཏུ་ཕྲ་བ་ཉིད་ལམ་གྱི་ངོ་བོར་བསྐྱེད་ནས་བསྒོམས་པས་སྟོང་ཉིད་རྟོགས་པའི་བློ་ཤིན་ཏུ་མྱུར་བའི་ཁྱད་ཆོས་ཡོད་པ་ཡིན་ནོ། ཏེ་ནེ་ང་དང་བླ་མེད་ཞུ་ས་ཡ་ལ་ཏེ་ནེ་གཙོ་བོ་ཁྱེད་ཏེ་ན་དག་ས་ཡི་ཀ་ནེ་ང་དང་འོ་ད་གསང་སྔགས་རྡོ་རྗེ་ཐེག་པའི་ནང་ནེ་ཏེ་ནེ་གསང་སྔགས་རྡོ་རྗེ་ཐེག་པའི་ཏེ་ནེ་རྒྱུད་སྡེ་འོག་མ་གསུམ་གྱི་ནང་ནེ་ད་དག་ས་བླ་མེད་ཀྱི་རྒྱུད་ཞུ་ན་ཧ་ལ། ཏེ་ནེ་བླ་མེད་དེ་ན་ལྷག་པར་ཏེ་ནེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ལ་སོགས་པ་དེ་དག་རྒྱལ་ལ་ཅིག་ཡོད་པའི་ཐོག་ནེ་ཏེ་ནེ་དེའི་ནང་ནེ་ལྷག་པར་ཏེ་ནེ་བླ་མེད་ཀྱི་ལམ་ཉམས་སུ་ལེན་པའི་ཐོག་ནེ་དེའང་རླུང་སེམས་ཕྲ་རགས་ཅིག་ཏུ་ཤིན་ཏུ་ཕྲ་བའི་རླུང་དང་ཤིན་ཏུ་ཕྲ་བའི་སེམས་གཉིས་ངོ་འཕྲོད་པའི་ཐོག་ནེ་དེ་ཤིན་ཏུ་ཕྲ་བའི་སེམས་དེ་ངོ་འཕྲོད་པའི་ཐོག་ནེ་དེ་ཤིན་ཏུ་ཕྲ་བའི་སེམས་དེ་སྟོང་ཉིད་རྟོགས་པའི་བློ་ཡི་ངོར་འགྱུར་ཐུབ་པ་ཡིན་ན་ཏེ་ནེ་མྱུར་དུ་སངས་རྒྱས་ཐུབ་ཅེས་སི་ཏེ་ནེ་ཏེ་ཙོགས་སི་ཁྱད་ཆོས་ཤིག་མགྱོགས་པ་ཏེ་ནེ་ང་དང་ཚེ་གཅིག་ལུས་གཅིག་ལ་སངས་རྒྱས་ཐུབ་ཅེས་སི་ཏེ་ནེ་ཁྱད་ཆོས་ཤིག་ཀ་བོ་ཁྱེད་ཏེ་ན་གསང་སྔགས་རྡོ་རྗེ་ཐེག་པའི་ནང་ནེ་བླ་མེད་ཀྱི་རྒྱུད་ལ་ཡོད་ཀ་རག་ཞུ་ཟེར་ན་ཧ་ལ། དེའང་ཤིན་ཏུ་ཕྲ་བའི་རླུང་སེམས་གཉིས་ཀྱི་ནང་ནེ་ཤིན་ཏུ་ཕྲ་བའི་སེམས་པོ་ཁྱེད་ཏེ་ན་ཏེ་ནེ་སྟོང་ཉིད་རྟོགས་པའི་ཡེ་ཤེས་ཀྱི་ངོ་བོར་གྱུར་པའི་ཐོག་ནེ་ཏེ་ནེ་ང་དང་ཚེ་གཅིག་ལུས་གཅིག་ལ་སངས་རྒྱས་ཅེས་སི་ཏེ་ཙོགས་སི་ཐབས་ལམ་མུན་ཏེ་ནེ་ང་དང་བླ་མེད་ཀྱི་རྒྱུད་དེ་ན་ཏེ་ཙོགས་སི་ཁྱད་ཆོས་དང་ཏེ་ཟུག་སྟན་ན་མཛད་དེ་ཡོད་དེ་ན་གསུངས་ཏེ་ནོག། སྐྱོད་པ་སང་ན་གསང་སྔགས་རྡོ་རྗེ་ཐེག་པའི་ལམ་མང་ཏེ་ནེ་ང་དང་མ་རྩ་ཁོ་ན་ཅི་གསུངས་མཛད་དེ་འདུག་ཞུ་ན་འི་ཀ་ནེ་དུས་རྒྱུན་ཡིན་ནོག། ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་ཁན་ཅིག་དགོས་ས་ནོག། ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ལ་སོགས་པ་ཏེ་ཟུག་ཚད་ལྡན་ཅིག་མེད་ན་ཏེ་ནེ་ང་དང་གསང་སྔགས་རྡོ་རྗེ་ཐེག་པའི་ལམ་ཏེ་ནེ་ངས་ཉམས་སུ་ལེན་ན་ང་གསང་སྔགས་རྡོ་རྗེ་ཐེག་པའི་ལམ་ཅོ་ཟེར་ན་ཏེ་ནེ་མ་དཀགས་པོ་ནོག་ག་ལ། དཀགས་པོ་ཡིན་ན་མ་ཚད་ཁོ་བླ་མ་ཚང་མས་ཡང་གསུངས་ཡིན་ཅིག་ཏེ་ནོག། ཕྱག་དཔེ་ནང་ཡོད་དེ་ནོག། ཀ་བོ་ཁྱེད་ཏེ་ན་ཏེ་བོ་ཞུ་ན་ང་དང་ཐུད་ཞིམ་པོ་མར་གྱི་སྐུ་དྲིན་ཡིན་ཞུ་རོ། ཏེ་ནེ་ང་དང་དག་ས་ང་དང་དུས་རྒྱུན་ནེ་ཞུ་སྟངས་ག་ནེ་ཞུ་ན་ཀ་བོ་ཁྱེད་ཏེ་ན་ཐུད་ཞིམ་པོ་མར་གྱི་སྐུ་དྲིན་ཡིན། མར་རྒྱལ་ལ་ཡོད་ན་ཏེ་ནེ་ཐུད་རྒྱལ་ལ་བིང་ཐུབ་པ་ནོག། ཐུད་ཟེར་ཁན་བོ་ང་དང་ཨ་ཟུག་མ་ཞིམ་པོ་ཡོང་ཐུབ་པ་ནོག། ཏེ་ན་ཙོགས་ས་ངག་ཟབ་མོ་མདོ་ཡི་སྐུ་དྲིན་ཡིན་ཞུ་སེ། ངག་གསང་སྔགས་རྡོ་རྗེ་ཐེག་པའི་ལམ་ཟབ་མོ་ཅིག་དང་རྒྱལ་ལ་ཅིག་ཡོང་ཅེས་སི་ཕིའ་མདོ་ཕྱོགས་ནེ་བཤད་ཁན་ནི་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་སོགས་པ་དང་སྟོང་པ་ཉིད་རྟོགས་པའི་ཤེས་རབ་ལ་སོགས་པ་ཏེ་ཟུག་རྒྱལ་ལ་དགོས་སམ། མདོ་ཕྱོགས་ནེ་བཤད་པའི་ཏེ་ནེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་ཉིད་རྟོགས་པའི་ཤེས་རབ་ལ་སོགས་པ་རྒྱལ་ལ་ཅིག་སྒོམ་སེ་ཏེ་ཐོག་ཁ་ཨ་ཟུག་ན་ཏེ་ནེ་འབྲས་བུ་ཏེ་ནེ་གསང་སྔགས་རྡོ་རྗེ་ཐེག་པའི་ལམ་ཉམས་སུ་ལེན་ན་ཏེ་ནེ་ང་དང་རྒྱལ་ལ་ཡོང་ཐུབ་པ་ནོག་གསུངས་མཛད་དེ་ནོག། དུས་རྒྱུན་ནེ་ཞུ་སྟངས་ཁོ་རང་ཏེ་ནོག། ཤོད་པ་ཏེ་ཟུག་ཞིག་ཡིན་ནོག་མ་ནེ་ང་གསང་སྔགས་རྡོ་རྗེ་ཐེག་པའི་ལམ་ཉམས་སུ་བླངས་ཟེར་ཏེ་ཏེ་ནེ་མདོ་ཕྱོགས་ནེ་བཤད་ཁན་ནི་ང་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་ཉིད་རྟོགས་པའི་ལྟ་བ་ལ་སོགས་པ་གོ་བ་ཡང་ན་ཏེ་ཙམ་ཡང་ཏེ་ཟུག་ཞིག་ཡང་ཧ་མ་གོ་ཏེ་ནེ་ངས་གསང་སྔགས་རྡོ་རྗེ་ཐེག་པའི་ལམ་ཉམས་སུ་བླངས་ཟེར་ན་ཏེ་ནེ་ང་དང་ཁ་སྟོང་པ་ཙོགས་ཤིག་ཆ་ནོག་མ་ནེ་ཏེ་ང་དང་ཨ་ཟུག་ཉན་ན་མ་ནོག་ག་ལ། ཉན་ཅིག་ཉན་ན་མ་ནོག་ཞིབ་ས་ང་དང་མག་དན་མ་ནེ་མ་ལ་ཏེ་ངའི་ཁམས་པ་སི་ག་ཟེར་ཁན་ཙོགས་ཤིག་ནོག་ཏེ། ཏེ་མག་དན་ཁམས་པའི་མ་ནེ་མག་དན་མ་ནེ་མེ་ར་ལ་ས་གྲོང་གྲོ་གང་ས་ཁམས་པའི་ཀ་ཁ་ཏ་མདོ་ཟེར་ཏེ་ཁྱེར་ན་ཁོ་ཁ་ཏ་འདལ་ལྡེ་མིག་ཙོགས་ཤིག་མཐོང་ཧྲིད་ཅེ་ན་ཁོ་ཡི་ཟུག་ཁམས་པ་ཁྱེར་ཏེ་ན་ཡི་ཟུག་ ནམ་ཞིག་ཁོ་མ་ལ་ཆ་ཅེས་ནོག་ལ་ཐག་ཆོད་དེ་ཁོ་མག་ལྡན་རྒྱལ་ལ་ཡོད་མེད་པའི་ཀ་ནས་ཉན་ཅེས་ཁོ་མག་ལྡན་བརྟན་པོ་བཏང་སེ་རྒྱལ་ལ་ཡོད་མཁན་ཅིག་ཡིན་ན་དེ་ནས་དེ་ཀ་ཁང་པ་ལྡེ་མོ་ཀ་ཟུག་ཞིག་སྲིད་ན་མག་ལྡན་བརྟན་པོ་ཅི་ཚང་མེད་ན་མཛེས་པོ་ཀ་ཟུག་ཞིག་ཡིན་ན་ཡོང་ནོག་ལ། འོ་ན་ཙོགས་ནོག། དེ་ན་ཙོགས་ས་ལམ་ཉམས་སུ་ལེན་པའི་གསང་སྔགས་རྡོ་རྗེ་ཐེག་པའི་ལམ་གྱི་མ་རྩ་དེ་ནི་ང་དང་བརྟན་པོ་གཞི་རྩ་ཙོགས་ཏེ་མག་ལྡན་ཙོགས་པོ་གདོད་ནས་ཞིག་པའི་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་དེ་ནི་ང་དང་སྟོང་པ་ཉིད་རྟོགས་པའི་ཤེས་རབ་པོ་ཡོད་ན་མེད་ན་ནོག། སེམས་ཀྱི་རང་བཞིན་ངོ་འཕྲོད་པ་ཞུ་རོ། དེ་ནི་ང་དང་སེམས་རང་བཞིན་པོ་ངོ་མ་འཕྲོད་ད་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་དེ་ནི་དེ་ཙོགས་སེ་ཟབ་མོ་སྟོང་པ་ཉིད་དེ་ནི་རྫོགས་པ་ཆེན་པོ་ངོ་མ་འཕྲོད་ད་དེ་ནི་ང་དང་དེ་ཙམ་གྱི་གཅིག་གང་ཅང་གང་ངོ་མ་འཕྲོད་ད་དེ་ནི་ང་དང་མ་ནི་གསང་སྔགས་རྡོ་རྗེ་ཐེག་པའི་ལམ་ཉམས་སུ་ལེན་ན་དེ་ཟུག་བྱེད་ད་ཟུག་བྱེད་ངས་ཟུག་བྱོས་པས་ངས་མ་ནི་ལོ་ཡི་ཙམ་ཞིག་གི་དེ་ནི་ཅི་ཟེར་ཞེ་ན་ངས་ཨ་ཟུག་གོ་བསྙེན་པ་བཏང་པིན་ཡི་ཙམ་ཞིག་ངས་འོ་ཚ་མ་འདུག་པིན་ཨི་ཟུག་བྱོས་པིན་ཨ་ཟུག་བྱོས་པིན་ཟེར་ཏེ་ཙམ་ཞིག་བཤད་ནའང་དེ་ནི་དེ་བོ་གྲངས་ཀ་ཙོགས་ཤིག་ན་མ་ནི་གོ་ཚེ་དགེ་བ་ང་གི་དགེ་བ་ཙོགས་ཆ་ཅེས་ནོག་པ་ཡིན་ན་ཡང་ཚད་ལྡན་ཅིག་འགྱུར་ཐུབ་པ་མི་ནོག་ཞུ། འགྱུར་ཐུབ་པ་མ་ནོག་ཞུས་ཏེ་བླ་མ་སྐྱེས་ཆེན་དམ་པ་ཚང་མས་གསུང་ང་མཛད་དོ། དེ་ཡིན་ན་ཡིན་འདོད་ན་ང་དང་བདེན་པའི་དེ་ནི་གསང་སྔགས་ཉམས་སུ་ལེན་ཅེས་ཟེར་བའི་དེ་ནི་བདེན་པའི་ནང་མདོ་ཅོ་ནོ་ཞེས་པའི་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་འོ་ད་སྟོང་པ་ཉིད་བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་དང་ཐེག་པ་ཆེན་པོའི་གཞི་རྩའི་མག་ལྡན་ཙོགས་པོ་ཡིན་ནོག། དེ་མ་ནི་མེད་ན་དེ་ནི་ང་དང་མ་ཁག་སོང་ནོག་ག་ལ། དེ་ནི་ཁོ་དེ་ནི་བསྟན་བཅོས་བསྟན་བཅོས་ཅན་ནི་ཆོས་ཙོགས་ཤིག་འགྱུར་ཆ་ཅེས་ནོག། དེ་སྐོར་ལྟ་ས་ན་དེ་གུན་རྒྱལ་ལ་ཡོང་ཅེས་ཟེར་བའི་ང་དང་མདོ་ཅོ་ནོ་ཞེས་པའི་འོ་ད་ཕྱག་དཔེ་ན་གསུང་མཁན་ནི་སངས་རྒྱས་སི་གསུང་འོ་ན་སློབ་སྦྱོང་བཅོས་ཟེར་དེ་གུན་ན་སྟངས་འོ་ན་ཧ་གོ་སེ་འོ་ད་སྙིང་རྗེ་ཆེན་པོ་ཟེར་མཁན་རྒྱུ་འབྲས་མན་ངག་བདུན་ལ་སོགས་པ་ག་ཟུག་ཞིག་ཡིན། དེ་ནི་ང་དང་བྱམས་སྙིང་རྗེ་ག་ཟུག་ཞིག་ཡིན། འགྲོ་སྟངས་ག་ཟུག་ཞིག་ཡིན། སྟོང་པ་ཉིད་རྟོགས་པའི་ལྟ་བ་ག་ཟུག་ཞིག་ཡིན། དེ་ཚང་མ་ཧ་གོ་དགོས་ས་ནོག། མ་ལ་ཙམ་མ་ནི་རྒྱལ་ལ་ཞིག་ཨ་མ་གོ་ན་དེ་ཐོག་ལ་ཙ་པིག་ཞིག་ད་ང་དང་གོ་བ་ཡོང་དགོས་ས་ན། མདང་དེ་རིང་མང་པོ་ཞིག་ང་དང་དེ་ཟུག་ཞུ་འདུག། བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ལྟ་བ་ལ་སོགས་པ་དེ་ཟུག་གུན་ཅང་གང་མིང་ཙམ་ཡང་མ་ཚོར་ར་དེ་གུན་དེ་ཧ་གོ་རང་མ་གོ་ཅི་ནོག། སྟོང་པ་ཉིད་ལྟ་བ་ཟེར་ན་རྫོགས་པ་ཆེན་པོ་ཟེར་ན་ཅི་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་ན་ག་ཟུག་ཞིག་ནོག། བྱང་ཆུབ་ཀྱི་སེམས་ཟེར་ན་ཟེར་མཁན་པོ་ག་ཟུག་ཞིག་ངོ་སྤྲོད་བཅོ་ནོག་ཟེར་ན་དེ་གོ་ན་མ་ན་ཧ་མ་གོ། དེ་ཙམ་ཐིགས་པ་གཅིག་ཡང་ཧ་མ་གོ། དེ་གུན་མ་ནི་རྒྱུས་ཁོ་རང་ཚིག་ཁོ་རང་མ་ཚོར་ར། དེ་ནི་ངས་མ་ནི་གསང་སྔགས་རྡོ་རྗེ་ཐེག་པ་ཉམས་སུ་ལེན་ན་ང་གསང་སྔགས་རྡོ་རྗེ་ཐེག་པ་ཅིག་ཅིག་ཅིག་བྱས་ཨི་ཟུག་བྱས་ཨ་ཟུག་བྱས་ཟེར་མཁན་ནང་ཡོང་ཅེས་འདུག། དེ་དེ་ཁོ་མ་ཁག་པོ་ནོག་ག་ལ། དེ་ཨ་ཟུག་གི་ན་ཡོང་ཅེས་ཁོ་ན་མེད་ཀྱག། ད་ཁོ་དེ་ཡོང་ཅེས་མེད་མཁན་པོ་གསལ་པོ་གསལ་རྐྱང་ནོག། དེ་ཁོ་ངས་ཡི་ག་ཞུས་སྟངས་སེ་ངས་ཨ་ཟུག་ཟེར་མཁན་མ་ནོག་ག་ལ། བླ་མ་སྐྱེས་ཆེན་དམ་པ་ཚང་མས་གསུང་བ་མཛད་དོ། དེ་ཕྱག་དཔེ་ཚང་མའི་ནང་ཡོད་དེ་ནོག། དེ་ན་ཤོད་ད་ས་ན། མ་རྩ་གི་དེ་ན་ང་དང་འོ་ད་མཆོག་གསུམ་ལ་དེ་ནི་དཀོན་མཆོག་གསུམ་ལ་དེ་ནི་སྙིང་ནས་དད་པའི་ཡིད་ཆེས་པའི་བློ་གཏད་དང་དེ་ཚོ་རྒྱལ་ལ་ཞིག་དང་འཆི་བ་མི་རྟག་པ་ལ་སོགས་པ་ཡང་ཡང་སྒོམ་ཐུབ་མཁན། འོ་ད་དེ་ཚང་མ་མ་རྩ་བློ་བསམ་པ་རྒྱལ་ལ་ཞིག་དེ་ནི་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྟོང་ཉིད་ཀྱི་ལྟ་བ་འོ་ན་རྒྱལ་ལ་ཞིག་ཡོད་ན་དེ་ནི་གསང་སྔགས་རྡོ་རྗེ་ཐེག་པའི་ལམ་ཉམས་སུ་བླངས་ན་དེ་ནི་ང་དང་བདེན་པའི་ད་ང་དང་ཚད་ལྡན་ཅིག་དང་འོ་ད་བདེན་པའི་ང་དང་ཨ་ཟུག་ཞིག་འགྱུར་ར་རྒྱག་གཞན་མ་ཁག་སོང་ནོག། ཤོད་ད་ས་ན་དག་ས་ཡི་ག་ནི་གསུང་མཛད་དེ་འདུག། འོ་ད་ལམ་གྱི་འགྲོ་སྟངས་ཐོག་ནས་ང་དང་རྒྱུད་སྡེ་འོག་མ་གསུམ་གྱི་ལམ་གྱི་འགྲོ་སྟངས་དང་དེ་ནི་འོ་ད་བླ་མེད་ཀྱི་དེ་ནི་ལམ་གྱི་འགྲོ་སྟངས་གུན་གསུང་མཛད་དེ་འདུག། ཡི་ག་ད་དེ་གུན་ག་ཟུག་ཞིག་ཡིན་ཟེར་མཁན། འོ་ད་གསང་སྔགས་རྡོ་རྗེ་ཐེག་པའི་ཉམས་སུ་བླངས་ཟེར་ན་རླུང་སེམས་ཕྲ་རགས་གུན་ཧ་མ་གོ་ན་མ་ནི་ཡོང་ཅེས་ཁོ་རང་མེད་དེ་ན་ད། དེ་ནི་ག་ཟུག་གསང་སྔགས་རྡོ་རྗེ་ཐེག་པ་ཉམས་སུ་བླངས་ཟེར་ད་འོ་ན། ཤིན་ཏུ་ཕྲ་བའི་རླུང་དང་ཤིན་ཏུ་ཕྲ་བའི་སེམས་གུན་ཧ་མ་གོ་ན། ཤིན་ཏུ་ཕྲ་བའི་རླུང་ཟེར་ན་ག་ཟུག་ཅིག་ཡིན། ཤིན་ཏུ་ཕྲ་བའི་སེམས་ཟེར་ན་ག་ཟུག་ཅིག་ཡིན། རླུང་སེམས་གཉིས་པའི་ནང་གཉིས་ཀའི་ནང་འབྲེལ་ཅི་ཡོད། ཤིན་ཏུ་ཕྲ་བའི་སེམས་ཟེར་མཁན་པོ་ག་ཟུག་ཅིག་ཡོད། དེ་ནི་ང་དང་ལྟ་བ་རྟོགས་པའི་རྫོགས་པ་ཆེན་པོའི་ངོ་བོ་འགྱུར་སྟངས་ཡང་ན་སྟོང་པ་ཉིད་རྟོགས་པའི་ཤེས་རབ་ཀྱི་ངོ་བོ་འགྲོ་སྟངས་ག་ཟུག་ཅིག་ཡིན། འོ་ད་འུ་ཟུག་ཞིག་ཡིན་ནོག་ཞུ་ཅེས་ཡིན་ཡ་ལེ། དེ་ནས་ད་དེ་ཀ་ནས་དེ་ནས་ང་དང་ཡོག་པོ་ནས་དེ་ནས་དེ་ན་ཚོགས་དག་ས་ཞུ་ག་ཚོགས་ས་ལྟ་བ་སྐྱོང་ཚུལ་མདོར་བསྡུས་ཤིག་བརྗོད་ན་གསུངས་ཏེ་འདུག། ད་ལྟ་བ་སྐྱོང་ཚུལ་མདོར་བསྡུས་ཤིག་བརྗོད་ན་གསུངས་ཏེ། དེ་ནས་ད་ལྟ་བ་སྒོམ་པ་སྒྲིབ་པ་སྤོང་བའི་ཕྱིར་ཡིན་པས་ཚོགས་རྒྱ་ཆེན་པོས་གྲོགས་དགོས། དེ་ཡང་ཕྱག་འཚལ་བ་ལ་སོགས་ཡན་ལག་བདུན་པ་ཆོ་གའི་སྒོ་ནས་སོགས་རྒྱུ་འདུས་ཆེ་ཞིང་དགོས་པ་ཆེ་ཞུས་སུ་འདུག། ད་མདོར་ན་དེ་ནི་ང་དང་དག་ས་ཞུ་བ་ཚོགས་ས་མདོར་ན། དེ་ནི་ལྟ་བ་སྒོམ་ཅེས་པོ་ཡང་ན་སྟོང་པ་ཉིད་རྟོགས་པའི་ཤེས་རབ། སྟོང་པ་ཉིད་ཀྱི་ལྟ་བ་སྒོམ་ཅེས་པོ་ཅི་ནོག་ཞུ་ན་ཅི་ཕིའ་སྒོམ་ཟེར་ན་ང་དང་རྒྱུད་ལ་སྒྲིབ་པ། ང་དང་རྒྱུད་ཀྱི་བདག་འཛིན་མ་རིག་པ་ལ་སོགས་པ་སྒྲིབ་པ་སྤང་ཅེས་སི་ཕིའ་དེ་ནི་ང་དང་ལྟ་བ་སྒོམ་མ་ནོག། དེ་སྒྲིབ་པ་སྤང་ཅེས་སི་ཕིའ་ལྟ་བ་སྒོམ་པ་དང་མཉམ་པོ་དེ་ནི་ཚོགས་རྒྱ་ཆེན་པོ་མཉམ་པོ་ཡ་ཏོ་དགོས་ས་ནོག། གྲོགས་དགོས་ས་ནོག། དེ་ཡང་དེ་ནི་ཚོགས་ཕྱག་འཚལ་བ་ལ་སོགས་པ་ཡན་ལག་བདུན་པའི་སྒོ་ནས་ཚོགས་བསགས་པ་དང་དེ་ན་ཚོགས་བསགས་ཕྱག་བསགས་ཅེས་སོགས་དེ་སོགས་སེ་དེ་ནི་ང་དང་ག་ཟུག་ཞིག་ཡིན་ན་ད་ཚོགས་གསོག་པའི་ཞིང་ས་སོགས་དེ་ཟུག་མང་པོ་ཞིག་དགོས་ས་ནོག། ཁག་དགོས་ས་ནོག། དེ་གུན་ཁག་ཆེན་མོ་ནོག། དེ་གུན་གལ་ཆེན་མོ་ཡིན་ནོག། ཏེ་ནེ་ཚོགས་བསགས་ཅིག་དང་ཉམ་པོ་ཚོགས་བསགས་སའི་ཏེ་ནེ་ཞིང་ས་ཏེ་ལ་ཏེ་ནེ་ང་དང་ཀ་ཟུག་ཞིག་ཚོགས་བསགས་སའི་ཞིང་ཡུལ་ཏེ་ལ་ཀ་ཟུག་ཞིག་ཏེ་ནེ་ཚོགས་བསགས་དགོས་ས་ནོག། ང་དང་ཚོགས་བསོད་ནམས་བསགས་སའི་ཡུལ་བོ་ཀ་ཟུག་ཞིག་བསགས་དགོས་ས་ནོག་ཞུ་ན། རྟེན་དཀོན་མཆོག་གསུམ་ལ་བརྟེན་ནས་ང་དང་ཚོགས་བསོད་ནམས་བསགས་དགོས་ས་ནོག་གསུངས་ཏེ་འདུག། ཚོགས་གསོག་པའི་ཞིང་མཆོག་གསུམ་རང་བཞིན་པ་སྤྱི་ལ་དམིགས་པ་དང་། མཆོག་གསུམ་སངས་རྒྱས་ཆོས་དགེ་འདུན་གསུམ། སྤྱི་བཏང་ནས་སངས་རྒྱས་ཆོས་གསུམ་དགེ་འདུན་གསུམ་ལ་བརྟེན་ནས་དེ་ལ་དམིགས་ནས་དད་པ་དང་། དེ་ནས་དེ་ལ་དམིགས་ནས་འོ་ད་ང་དང་ག་ཟུག་ཞིག་ཡིན་ན་དེ་ལ་བརྟེན་ནས་ང་དང་ཚོགས་བསགས་དགོས་ས་ནོག་གསུངས་ཏེ་ན། མདོར་ན་ང་དང་ཚོགས་བསོད་ནམས་བསགས་ཅིག་དང་མཉམ་པོ་དེ་ནས་ང་དང་གཙོ་བོ་བྱས་ཏེ་ན་ང་དང་འོ་ད་སྟོང་པ་ཉིད་ཀྱི་ལྟ་བ་དང་དེ་ཟུག་སྒོམ་ཅེས་སི་ཕིའ། འོ་ད་དེ་ཟུག་མཉམ་པོ་སྒྲིབ་པ་སྤང་ཅེས་སི་ཕིའ་ཚོགས་བསོད་ནམས་རྒྱ་ཆེན་མོ་བསགས་དགོས་ས་ནོག། དེ་ནས་ཡན་ལག་བདུན་པ་ལ་སོགས་པ་ཕྱག་སྐོར་ར་ལ་སོགས་པ་དེ་ཟུག་མང་པོ་ཅོ་དགོས་ས་ནོག། བཏང་དགོས་ས་ནོག། དེ་ཚང་མའང་དེ་ནས་ང་དང་རྩ་བ་བྱས་ཏེ་མཆོག་གསུམ་སངས་རྒྱས་ཆོས་དགེ་འདུན་གསུམ་ལ་སྐྱབས་འགྲོ་རྣམ་པར་དག་པ་ཞིག་ང་དང་རྒྱུད་ལ་ཡོད་པའི་ཐོག་ནས་སྐྱབས་འགྲོ་དེ་ནས་རྒྱལ་ལ་ཞིག་ཡོད་ན་དེ་ནས་དེའི་ཐོག་ནས་ང་དང་ཚོགས་བསགས་ཐུབ་པ་ནོག་གསུངས་ཏེ་འདུག། འོ་ད་དེ་ཟུག་ཞིག་ག་ནས་མ་ནས་དེ་ནས་ང་དང་ཅི་ཟེར་ཞེ་ན་དག་ས་འཇིག་རྟེན་པའི་ལྷ་སོགས་ཡ་དེ་ནས་ང་དང་ད་ཅི་ཟེར་ཞེ་ན་ང་དང་པ་དང་མེད་ལ་དེ་ནས་ང་དང་དོན་དག་མེད་ཀ་ད་འཇིག་རྟེན་པའི་ལྷ་སོགས་དེ་ཟུག་གུན་ན་སྐྱབས་བཅོལ་མི་འདྲ་མི་འདྲ་ཚོགས་བསོད་ནམས་བསགས་ཟེར་དེ་ཕྱག་ཕུལ་ད་དགེ་བ་ཡོང་ནོག་དེ་ཟུག་ཟེར་ན་དེ་བོ་ཚང་མ་ང་དང་ཚོགས་བསོད་ནམས་བསགས་སའི་དེ་ནས་ཞིང་ས་ཁྱད་པར་ཅན་དང་དེ་ཙོགས་ཟེར་ན་ང་དང་ཉན་ན་འགྲིག་ག་མ་ནོག་ག་ལ། ཚོགས་གསོག་སའི་ཞིང་ས་ཁྱད་པར་ཅན་པོ་གཙོ་བོ་བྱས་ཏེ་ན་སངས་རྒྱས་ཆོས་དགེ་འདུན་གསུམ་པོ་སྤྱི་བཏང་ནས་ཡིན་ནོག། དེའི་ནང་ནས་དམིགས་བསལ་བྱེ་བྲག་སྐྱབས་ཡུལ་གང་རུང་ཅིག་དེ་ན་རང་རང་ཁམས་དང་མོས་པ་ལ་མཐུན་པའི་དེ་ན་ང་དང་རང་གི་དྲིན་ཅན་རྩ་བའི་བླ་མ་དེ་ན་ཙོགས་ས་སངས་རྒྱས་བྱང་ཆུབ་སེམས་དཔའ་ག་ཟུག་ཞིག་རང་མོས་པ་དང་མཐུན་པའི་དེ་ཚོ་ག་ཟུག་ཞིག་ད་ལྟ་ཆ་ཡོད་ན་དེ་ཙོགས་གུན་ན་བརྟེན་ནས་དེ་ན་ང་དང་ཚོགས་བསགས་ཏེ་དེ་ན་ཨ་ཟུག་ཅོ་ནོག། ཡོད་པ་ས་ན་ཚོགས་གསོག་པའི་ཞིང་ས་དེ་ནི་ཁོ་གཉིས་ཙོགས་ཤིག་ཡོད་ཀྱག་ཟེར། སྤྱི་བཏང་ནས་དེ་ནི་མཆོག་གསུམ་སངས་རྒྱས་ཆོས་དགེ་འདུན་གསུམ་ལ་དེ་ནི་ང་དང་ཚོགས་གསོག་ཚུལ་དང་། གཉིས་པ་ཡི་དེ་ནི་རང་རང་ཁམས་དང་མོས་པ་ལ་བརྟེན་ཏེ་རང་གི་དྲིན་ཅན་རྩ་བའི་བླ་མ་ལ་སོགས་པ་སངས་རྒྱས་བྱང་ཆུབ་སེམས་དཔའ་ག་ཟུག་ཞིག་ཡིན་ན་དེ་འུ་ན་བརྟེན་ཏེ་ང་དང་ཚོགས་བསགས་དང་ཚོགས་འོ་ཟུག་ཡོད་དེ་ནོག་གསུངས་ཏེ་རང་དེ་ནི་དེ་རིང་འོ་ཟུག་ཞིག་ཡིན། ཚང་མ་འཇུ་ལེ། དེ་ནི་ད་ཡིན་ན་འོ་ང་དང་ཐོ་རེ་ནས་ཡང་ཞུ་ཅེས་སི་བརྩོན་འགྲུས་ཞུ་འཇུ་ལེ། ཐུགས་རྗེ་ཆེ།